ສະຫວັດດີເຈົ້າ ແມ່ແອນນີ້ຊວນແຊບແບບມຽງໆ ມາແຫມແລ້ວເຈົ້າ. ມາຫຍັງ ມາຫຍັງວັນນີ້? ວັນນີ້ເຮົາກໍຈະມາຮັບສອງຍາຍໄປແອ່ວກາດເຈົ້າ ກາດຮອບນອກເນາະ. ຄົນອື່ນເພິ່ນເຂົ້າວໍເຂົ້າວຽງເຂົ້າຫ້າງກັນນະເຈົ້າ ແຕ່ວ່າໝູ່ແມ່ແອນກໍຈະມາແອ່ວກາດຮອບນອກນະເຈົ້າ. ກາດແລກວັນນີ້ທີ່ມານະເຈົ້າ ເຄີຍຖ່າຍໃຫ້ດູແລ້ວບ່ອຍໆ ບ່ອຍໆ ຈົນແບບວ່າ ໂອ້ຍ ຈະບໍ່ຢາກຖ່າຍແລ້ວນະ ເພາະວ່າກົວທຸກຄົນເບື່ອເນາະເຈົ້າເນາະ. ກາດແລກຂອງເຮົາກໍຈະເປັນກາດນ້ຳຈຳບ້ານຫ້ວຍຫຼານເນາະເຈົ້າທຸກຄົນ. ພໍມາພໍວ່າເຮົາຈະໄດ້ຫຍັງກັນກິນພ້ອມມື້ນີ້ນະເຈົ້າ. ເຂົ້າມາເຖິງແມ່ແອນກໍມາສະດຸດຕົງນີ້ເລີຍເຈົ້າ ຫອຍເຈົ້າ. ອັນນີ້ຈະເປັນຫອຍເບ້ຍ ຫອຍນ້ຳຈືດນະເຈົ້າ. ຍາມນ້ອຍນີ້ແມ່ແອນໄປຫຼິ້ນນ້ຳເນາະ ໄປຫຼິ້ນນ້ຳແມ່ອີງນີ້ ແມ່ແອນກໍຍັງງົມມາຢູ່ເລີຍເຈົ້າ. ແຕ່ສະໄໝນີ້ບໍ່ມີແລ້ວນະເຈົ້າ ກຳລັງຈະມາຫັນນີ້ ດຽວຕອນອອກມາແມ່ແອນກໍຈະມາແວະຊື້ເຈົ້າ. ແລ້ວກໍມາສະດຸດຕົງນີ້ແຫມແລ້ວເຈົ້າ. ຂາຍກັນເປັນນ້ຳໂປ້ແບບນີ້ເລີຍນະຄະ ສະຕໍເບີຣີເຈົ້າທຸກຄົນ. ໂປ້ນີ້ 100 ບາດນະເຈົ້າ ແຕ່ຖ້າແກ່ນໃຫຍ່ໆກໍຈະປະມານ 120 ເນາະເຈົ້າທຸກຄົນ. ແລ້ວກໍເປັນຖົງກໍຈະຖົງ 50 ບາດ ກໍປະມານ 1 ກິໂລເລີຍນະເຈົ້າທຸກຄົນ. ວັນນີ້ເຮົາກໍຈະເໝົາກັນໄປເລີຍຄາບປະມານຫ້າຖົງເດີເຈົ້າ. ທັງສົດ ທັງຫວານ ທັງຊ່ຳນະເຈົ້າ. ຕິວໄປໄວ້ລົດເຮຍກ່ອນເນາະ ເພາະວ່າລົດຈອດໃກ້ໆ. ກຳລັງກໍຈະມາຊັອບປິງຜັກເນາະເຈົ້າທຸກຄົນ ມີຄວາມຊັອບປົງຊັອບປິງນະເຈົ້າ. ຜັກຫອມປ້ອມນະເຈົ້າ ຫອມປ້ອມຕົ້ນຫອມແບບນີ້ ມັດລະ 5 ບາດນະເຈົ້າ ຫ້າມັດ 20 ນະເຈົ້າ. ມັດໜຶ່ງກໍຈະເປັນກຳເລີຍນະ ສູ ມັນຫຍັງມາຖືກແທ້ຖືກວ່າ ທັງຖືກທັງສົດນະຄະ ທັງປອດສານພິດນະຄະ. ມາກາດແບບນີ້ແມ່ແອນຊອບ ຊອບເຈົ້າທຸກຄົນ ເພາະວ່າມັນມີຄວາມແບບໂບລານ ອີ່ຫຼືວ່າ ມີຄວາມໂບລານ ມີຄວາມບັກເກົ່າ ແລ້ວຜັກກໍຖືກເຈົ້າ. ມັນກໍເປັນບາງຢ່າງທີ່ຖືກທີ່ແພງເນາະ ບ້ານເຮົາ ມັນກໍ ຂອງມັນກໍ ໝາຍເຖິງວ່າໜ້ອຍດຽວ ແຕ່ວ່າມັນລາຄາ 10 20 ຂຶ້ນອີ່ນະ. ແຕ່ຕັ້ງນີ້ເພິ່ນກໍຍັງມີແບບ 5 ບົງ 5 ບາດນີ້ອີ່ນະໂຊ. ເຖິງແມ້ແຕ່ວ່າເຮົາຈະເດີນທາງມາໄກ ເຮົາກໍຈະບໍ່ຢ້ານນະຄະ ຕໍ່ນ້ຳມັນລົດທີ່ແສນແພງນະເຈົ້າທຸກຄົນ ເພາະວ່າເຮົາໄດ້ມາເຫັນບັນຍາກາດນະເຈົ້າ ບັນຍາກາດທີ່ແບບວ່າ ເອົາງ່າຍໆເນາະ ຢ່າມາທົວລົງນະຄະທຸກຄົນ ແບບບັນຍາກາດແບບບ້ານນອກນິດໜຶ່ງ ອະໄລປະມານນີ້ຄ່ະທຸກຄົນ. ແລ້ວກໍຜັກດູເຫັນກໍ ເພິ່ນຍັງຂາຍກຳລະ 5 ບາດຢູ່ເລີຍເຈົ້າທຸກຄົນ ເປັນບາງຢ່າງນະ ເປັນບາງຢ່າງ. ຜັກພື້ນບ້ານນີ້ສ່ວນມາກກໍຈະ 5 ບາດ ຜັກເຜັດ ຜັກລະຫຍັງເອີຍ 5 ບາດເຈົ້າ ບັກຫົງບັກເຂືອກໍ 5 ບາດ ແຕ່ຜັກກາດນີ້ກໍມີຄວາມ 10 ບາດນະເຈົ້າ. ແຕ່ວ່າຫຼາຍໆກາດເນາະ ທີ່ແມ່ແອນໄປນີ້ກໍຈະມີຄວາມ 5 ບາດນັ້ນນະສູ. ແມ່ແອນຖ້າວ່າມາແອ່ວກາດແບບນີ້ແລ້ວນະເຈົ້າ ແມ່ແອນກໍຈະໂລະເລີຍ ໂລະທຸກກາດທີ່ມັນມີຄວາມແບບວ່າ ເພິ່ນເຂົ້າກາດບະແລງກັນນະເຈົ້າ. ມາກາດຕົງນີ້ແລ້ວນະເຈົ້າ ດຽວກໍຈະທະລຸໄປປຸ້ນນະເຈົ້າ ບ້ານທຳບ້ານປິນນະເຈົ້າທຸກຄົນ. ອັນນີ້ເຮົາກະຊັອບປິງກາດແລກເສັດຮຽບຮ້ອຍແລ້ວເນາະ ເຮົາກໍຈະໄປຕໍ່ດ້ວຍກາດບ້ານທຳນະຄະທຸກຄົນ. ກໍວິ່ງເສັ້ນທາງນີ້ເລີຍເຈົ້າ ດອກຄຳໃຕ້ ດອກຄຳໃຕ້ ຈຸນປົງ ຈຽງຄຳ ອີ່ຫຍັງເສັ້ນເນີ້ຍເຈົ້າ. ເພາະວ່າເຮົາອອກຈາກຫ້ວຍລານມາກໍລ້ຽວຂວາມາເສັ້ນດອກຄຳໃຕ້ເນາະ. ນີ້ເຮົາກໍມາເຖິງແລ້ວນະເຈົ້າ ກາດບ້ານທຳນະຄະ ຢູ່ຕົງຂວາມືເຮົານີ້ເອງ ເຫັນປ້າຍເຊເວັ່ນແວບໆໄໝ? ແລ້ວກໍຈະຕິດກັບຫ້າງຈະເລີນພັນນະຄະ ສາຂາບ້ານທຳແບບນີ້ນະຄະ. ເຂົ້າມາກໍຫາທີ່ຈອດລົດເລີຍຄ່ະ ກາດທີ່ຄຸ້ນເຄີຍນະຄະ ກາດທີ່ຄຸ້ນເຄີຍ ເພາະວ່າຊອບເຈົ້າ ຊອບມາໜ້າໜໍ່ໄມ້ໜ້າເຫັດນີ້ຄືແບບ ໂອ້ໂຫ ອະລັງການງານສ້າງເລີຍນະຄະທຸກຄົນ. ຖາມວ່າຖືກກໍ ກໍຖືກ ກໍແພງເປັນບາງຢ່າງເນາະ. ຢ່າງຜົງລະໝາກ ລາກໄມ້ຫຍັງອີ ກໍລາຄາພໍໆກັນເນີເຈົ້າ. ເຮົາກໍມາດູຜັກ ສ່ວນມາກເນີ້ຍ ມັນກໍຈະເປັນຜັກທີ່ເພິ່ນປູກເອງນະເຈົ້າ ເປັນໝາກແຂ້ງ ບາເຂຍ ເປັນຜັກບົ້ງ ຜັກບຸ້ງກໍຈະ 5 ບາດນະເຈົ້າ. ຜັກກາດໜ້ານີ້ກໍແພງຢູ່ເນາະ ກໍລາຄາປົກກະຕິເຈົ້າ ຜັກກາດມັດລະ 10 ບາດເນາະ. ແຕ່ວ່າອັນຖ້າມາຕົງທີ່ໜ້າທີ່ເພິ່ນຖືກໆນະ ສູກໍຖືກໆ ຫ້າມັດ 20 ເໝືອນກັນເຈົ້າ ຫ້າມັດ 20 ໂອ້ຍ ລູກກັນຂາຍ. ເຮົານີ້ເອົາເມຍບ້ານປ້ອມແປ້ເຈົ້າທຸກຄົນ ມາສະດຸດຖົ່ວແຣະອີກແລ້ວຄ່ະ. ຄຸນອາເພິ່ນກໍບອກວ່າ ອໍ งั้ນຂໍຕรงนี้หน่อยนะคะ ແຂກເຈົ້າ ສູໄປໃຫນກໍແບບວ່າຂາດຖົ່ວບໍ່ໄດ້ ແຂກໄປໃຫນກໍຂາດຖົ່ວບໍ່ໄດ້ນະໂສ. ບໍ່ຖົ່ວດິນກໍຖົ່ວແຣະເນີ. ກໍເນາະ ດ້ວຍຄວາມທີ່ແບບວ່າ ເພິ່ນເຄີຍກິນ ອີ່ນະ ສູບໍ່ເຄີຍກິນ. ເຮົາກໍມາດູເນຍເຈົ້າ ຜັກໄມ້ໄຊເຂຍ ບໍ່ແພງນະເຈົ້າ ສູ ບໍ່ແພງ. ແຕ່ມັນຈະແພງຕົງນ້ຳມັນລົດທີ່ເຮົາມານັ້ນນະ ກໍຈຶ່ງບອກວ່າ ດິฉัນก็บ่ยั่นนะคะ การที่เราจะไปเที่ยวไหน ຄຸນຍາຍເພິ່ນບອກວ່າ ໂອ້ໂຫ ຕັ້ງແຕ່ຊ່ວງນ້ຳມັນແພງ ນ້ຳມັນຂຽມນີ້ ກໍຄືແບບວ່າບໍ່ໄດ້ອອກໄປໃສເລີຍນະເຈົ້າ. ວັນນີ້ເພິ່ນຈະຂໍເຫາະໃຫ້ໜ້ອຍອີ ເພິ່ນວ່າ ປະ ເຫາະກະເຫາະ. ອັນນີ້ຈະເປັນກາດທີສອງແລ້ວນະເຈົ້າ ກາດທີສອງຄືກາດບ້ານຖ້ຳເນາະ ທີ່ເຮົາມາ. ກາດແລກຕະກີ້ຄືກາດນ້ຳຈຳບ້ານຫ້ວຍຫຼານເຈົ້າທຸກຄົນ. ກໍພາຊົມຜັກນະຄະ ໄປແບບກລຸບກລິບນະຄະທຸກຄົນ. ຜັກນ້ຳແກ້ວກະງາມໆ ແມ່ແອນມາສະດຸດຍອດຟັກແມ້ວນີ້ນະເຈົ້າທຸກຄົນ. ມັດລະ 10 ບາດ ແຕ່ເພິ່ນບໍ່ມີສະແກນຈ່າຍນະເຈົ້າ ເລືອກໄວ້ຢ່າງດີເລີຍນະ. ມັດລະ 10 ບາດ ອຸ້ຍ ເອົາໄປໜາບກັບນ້ຳພິກກະປິນີ້ຄືແບບມັນເລີດມາກ ສູ ບໍ່ຮູ້ນະ ຄົນອື່ນເພິ່ນມັກບໍ່ມັກ ແຕ່ແມ່ແອນມັກເນີເຈົ້າ. ມັກຜັກນະເຈົ້າ ມັກຜັກທຸກຢ່າງທຸກຊະນິດນະເຈົ້າທຸກຄົນ. ໄປເດີນແອວກາດດູກັນກ່ອນນະຄະ. ມາສະດຸດໜັງຄວາຍນີ້ເຈົ້າທຸກຄົນ. ໜັງຄວາຍຕົງນີ້ເພິ່ນແຄ່ເຜົາເນາະເຈົ້າເນາະ. ອອກຈາກກາດບ້ານຖ້ຳມາແລ້ວ ເຮົາຈະໄປກາດບ້ານປິ່ນແຫມກຳເຈົ້າ. ໜັງຄວາຍນີ້ກໍຢາກໄດ້ຢູ່ນະເຈົ້າ ພຽງແຕ່ວ່າເພິ່ນເຜົາໃຫ້ເສີຍໆ ເພິ່ນບໍ່ໄດ້ຕົ້ມເນາະ. ມາສະດຸດກໍນີ້ເຈົ້າ ຈອດລົດໄວ້ແລ້ວ. ໂອ້ຍ ອັນນີ້ມັນຕົ້ນຜັກໜາມ ກະກຳລັງເຄີຍຫັນເຈົ້າ. ຜັກໜາມທີ່ເພິ່ນຂາຍຕາມກາດ ເພິ່ນວ່າ ໂອ້ ເກົ່າມັນເປັນອັນຈະນີ້ກະນະ ກໍເລີຍຖ່າຍໄວ້ກ່ອນເນາະ ເພາະວ່າເພຍເຮົາໄປປາກຫ້ວຍໜອງຄອງບຶງອີ່ຫຍັງ ແລ້ວເຮົາເຈີ ເຮົາຈະຮູ້ ອໍ ອັນນີ້ມັນເປັນຜັກໜາມ ດິฉัນກໍຈະເກັບໄດ້ ອະໄລປະມານນີ້ເຈົ້າ. ອັນນີ້ກໍຈະມາເຖິງແລ້ວນະເຈົ້າ ກາດບ້ານປິ່ນນະເຈົ້າ ຢູ່ຕົງໜ້າວັດ ວັດອີ່ຫຍັງເນາະ ດຽວແມ່ແອນຈະຖ່າຍປ້າຍໃຫ້ດູ ວັດອີ່ຫຍັງຈຳບໍ່ໄດ້ ແຕ່ຮູ້ວ່າຕອນນັ້ນມັນເປັນວັດນະເຈົ້າ. ແລ້ວເພິ່ນກໍມາຂາຍຂອງກັນຢູ່ຕົງນີ້ ຈຸ້ມກັນຢູ່ຕົງນີ້. ມາເຖິງເຮົາກໍມາແວະຮ້ານນ້ຳກ່ອນເຈົ້າ ມີຄວາມຫິວກະຫາຍນະຄະ ຕ້ອງການນ້ຳຫວານເຕີມເຂົ້າໄປໃນຮ່າງກາຍຢ່າງໜັກໜ່ວງນະຄະທຸກຄົນ. ພໍສັ່ງນ້ຳສັ່ງໜອງອະໄລເສັດຮຽບຮ້ອຍແລ້ວ ເຮົາກໍຈະເດີນເຂົ້າກາດ ເດີນໂລດເດີນແອວ ເພາະວ່າວັນນີ້ຈະໄດ້ຫຍັງພ້ອງ. ສະຫຼຸບແລ້ວກໍໄດ້ເຍອະເໝືອນກັນນະໂຊ ແຕ່ຍັງບໍ່ໄດ້ຖ່າຍໃຫ້ດູ ແຕ່ວ່າຊື້ຫຍັງພ້ອງນະເຈົ້າເນາະ. ເຮົາກໍ ນີ້ນະເຈົ້າ ມີການສັ່ງນົງສັ່ງນ້ຳກັນໄວ້ກ່ອນນະເຈົ້າ. ເຮົາກໍມາສະດຸດແບບ ໂອ້ໂຫ ປາມີຈຸດນີ້ເພິ່ນຮ້ອງວ່າປາກາຍເນາະ ສູເນາະ ໂຕແຕ້ໂຕວ່າ ແລ້ວກໍປາກົດນີ້ ໝາຍຕາໄວ້ກ່ອນ ດຽວກໍຈະປິກມາເອົານະຄະທຸກຄົນ. ເດີນໂລະແອວກາດກັນກ່ອນຄ່ະ. ຫອຍເດີເຈົ້າ ຫອຍນີ້ກໍບໍ່ໄດ້ແພງນະ ຖົງ 20 ບາດນະເຈົ້າ. ກາດບ້ານເຮົາໂປ້ນ 30 ອັນນີ້ 20 ບາດ ແກ່ນຫຼວງຕົວນະເຈົ້າ ແຕ່ກໍບໍ່ໄດ້ຊື້ໄປນະ ເພາະວ່າຕະກີ້ແມ່ແອນຊື້ຫອຍຕົງກາດນັ້ນມາແລ້ວເຈົ້າ ກາດນ້ຳຈຳມາແລ້ວ ເປັນຫອຍເບ້ຍຕິແມ່ນບໍ່ ຖ້ວຍ 20 ບາດ ສາມຖ້ວຍ 50 ນະເຈົ້າ. ຕະກີ້ບໍ່ໃຊ່ຖ້ວຍນ້ອຍໆນະ ຖ້ວຍໃຫຍ່ມາກ. ແມ່ແອນຢາກກິນແບບວ່າຜັດກະເພົາເຜັດໆ ອີ່ນະເຈົ້າ ຜັດກະເພົາຫອຍຕີແບບ ມາຕອນນີ້ກໍມາລັກພໍຜັກຫວານເພິ່ນນຳແລ້ວໂຊ. ບ້ານຫຼັງນີ້ເພິ່ນຈະມີຜັກຫວານຢູ່ສອງເກົ້ານະເຈົ້າເນາະ ບ້ານຂ້າງກາດຂ້າງວັດ ຂວາມືຈະເປັນວັດເນີເຈົ້າທຸກຄົນ. ແມ່ແອນກໍປາມາດູກ່ອນນະເຈົ້າ ມະຕົ້ງມະເຕົ້ານີ້ ໂອ້ໂຫ ທົ່ວບ້ານທົ່ວເມືອງເລີຍນະຄະ ມະເຕົ້າ ມະເຕົ້າກໍຄືແຕງໂມນະຄະທຸກຄົນຄະ. ກໍຈະມີຜັກພື້ນບ້ານເຈົ້າ ຜັກພື້ນບ້ານກໍມີ ຜັກຕະຫຼາດກໍມີ ສະປະສະເປດນະເຈົ້າ 5 ບາດ 10 ບາດເໝືອນເດີມເຈົ້າທຸກຄົນ. ມີແຖວໜໍ່ໄມ້ສົດ ໂອ້ໂຫ ໜໍ່ໄມ້ສົດກໍອາດຈະເປັນແໜງໜໍ່ໄມ້ເນາະ ກະມີຄວາມແບບວ່າມ່ວນອົກມ່ວນໃຈ ຖ້າໄດ້ມາກາດແບບນີ້ນະ ກໍເປັນອີ່ຫຍັງໂລກຈິດຊະນິດໜຶ່ງ ເພິ່ນແອວຫ້າງກັນ ແອວວຽງກັນ ໂຕເກົ່າແອວກາດນີ້ ແມ່ແອນນີ້ຫຸມແອວກາດນະຄະ ແອວກາດແບບວ່າລອບນອກແບບນີ້ນະຄະ ສູ ມັນແບບ ໂອ້ຍ ມັນມີຄວາມສຸກ ມັນເໝືອນຕອນແມ່ແອນເປັນລະອ່ອນ ມີແຖວຂະໜົມຄົກໂບລານອີ່ນະໂຊ. ນັ້ນລະ ກໍຊື້ຂອງໄປກະເຍອະ ໃຊ້ຍ່ອຍໃຊ້ເບົາຢູ່ເໝືອນກັນເຈົ້າ ໜັກໜ່ວງເໝືອນກັນເຈົ້າ. ບໍ່ວ່າຈະເປັນມະຕົງມະແຕງ ຄຸນຍາຍກໍບອກວ່າ ນີ້ໆໆ ເອົາປານີ້ໄປໃຫ້ອີ່ປໍນະເຈົ້າ. ເສັດຮຽບຮ້ອຍແລ້ວ ເຮົາກໍເດີນທາງກັນຕໍ່ນະຄະ. ຈຸດຈົບ ຈຸດໝາຍປາຍທາງລ່າສຸດກໍກາດບ້ານເຮົານີ້ ສູ ກາດທ່າວັງທອງເຈົ້າທຸກຄົນ. ນີ້ຕະຫຼາດສົດທ່າວັງທອງນະຄະ ໃກ້ໆບ້ານແມ່ແອນເອງເຈົ້າ. ຈາກບ້ານແມ່ແອນມາກາດນີ້ເດີນມາກໍໄດ້ເຈົ້າ. ເສັດຮຽບຮ້ອຍແລ້ວນະຄະ ດູວ່າເຮົາໄດ້ອະໄລກັນມາບ້າງ ເຕັມລົດເໝືອນເດີມນະຄະທຸກຄົນ. ມ່ວນຂະໜາດເຈົ້າໃນວັນນີ້.